ມາຍສຸງຄ່າ ພີ່ນ້ອງຜູ້ເປັນແຮງຈຸມຂ່າວຜູ້ທີ່ຮັກທັງເສັງ. ໄປເຖິງຄາວຝົນເສຕາຫາງເດືອນເອເປີ ປີ 2025 ໃນ ຝົນຕົກແຮງເສແກ້ນ້ຳສາຍກຶ້ງກ້າງຍືງນອງ ເຖິງທີ່ຖ້ວມກາດຕາຫຼໍ່ ເຈເວງຕາຂີ້ເຫຼັກ ຝັ່ງເມືອງໃຕ້ ແລະ ກາດສາຍລົມຈ້ອຍ ເຈເວງແມ່ສາຍ ຝັ່ງເມືອງໄທ. ຄົນເມືອງທັງສອງຝັ່ງ ໄມ່ເຈີຕາຢູ່ລອດໃນຄາວຝົນ. ລອງໃນຝ່າຍກ່ຽວຂ້ອງເມືອງໄທ ຈັ່ງລົງກວດທັດເສທີ່ເຮັດສ້າງຕາເຮກກັງເພນ້ຳ ຕໍ່ເຖິງເດືອນຈູນປີ 2025 ໃນ ໃຫ້ເຍົາໂຕດີງາມວ່າໃນ ມີແຜນການຕາເຮນ້ຳເຈິ່ງຫືໃນນັ້ນ. ຂ້າເຮົາຈະເຊີນເຈີເມືອງທີ່ຮາຍງານໃນປັນກວ່າຄ່າອໍ. ແກ້ນ້ຳສາຍໃນເປັນນ້ຳອັນແຂນກາງແລະລິນໃຕ້ໄທ ແມ່ສາຍ ແລະ ຕາຂີ້ເຫຼັກ. ເມື່ອປົນມາຄາວຕັ້ງ 20-30 ປີນັ້ນ ແກ້ນ້ຳກວ້າງຫຼີ ນ້ຳລໍໄຫຼຫຼີ ອຳຊູມີຍຸກຍັກອຶດຕັນ ນ້ຳນອງມາກໍຍົບຂຶ້ນງ່າຍ ອຳເໝືອນເງົາລາຍເມື່ອຫຼຽວ. ກ້ວຍກາເຈມປານກ່ອນອ່ອນມາເຖິງຍາມຫຼຽວ. ສັງວານນ້ຳສາຍຍືງນອງລົ້ນຝັ່ງມາໜຶ່ງກຳໃນ ອັນຕຸ້ມເຕີແຮງກໍເປັນຝັ່ງເມືອງໃຕ້. ຍ້ອນການຫາງແຮນຍົບຍອມເຫຼືອເສຝັ່ງເມືອງໄທໃນ ຄົນຕາຂີ້ເຫຼັກກໍໜຶ່ງລາດ. ຝັ່ງເມືອງໄທແຕ່ນ້ຳນອງໃຫຍ່ມາກໍໜັງຫືເຕັມມີລອງຕຸ້ມເຕີແຮງນັ້ນ ຝ່າຍກ່ຽວຂ້ອງເຂົາຕື່ນກໍກາຍໄວ້ແໜ້ນໜາ. ອຳເຖິງທີ່ເຮກກັງໄລ່ເຕັມທວນກໍແຄ້ນເຫຼືອເສຝັ່ງເມືອງມ່ານ. ໃນປີ 2024 ນັ້ນ ນ້ຳຍືງນອງລົ້ນແຮງເຖິງທີ່ກ້ວມອຳໄລແລະ ຝັ່ງຕາງເມືອງໄທກໍມີລອງຕຸ້ມເຕີລຸຊຸມ. ແຕ່ເອົານັ້ນມາຜູ້ມີບຸນພອນໃນເມືອງໄທຮ້ອງອຸບຜູ້ກ່ຽວຂ້ອງໃນເມືອງມ່ານຫຼາຍກຳ ຕາຫາລາຍຕັ້ງເຮກກັງເພນ້ຳຖ້ວມ ກ້ວຍກາໄປຫັນປືນເຜົາເປັນທາງການວ່າທີ່ແຕ່ມື້ລະແລະ ທີ່ເຈີລາຍຕັ້ງສັງ. ຕໍ່ເຖິງປີ 2024 ເສັງຮອດເຖິງເຄິ່ງປີ 2025 ກໍ ໄປຫັນຝ່າຍໄລ່ມາແມ່ກົ້ມລຸ່ມລານນ້ຳສາຍໃນ ກວນລັດຂ້າມກວ່າມາໂຂແມ່ສາຍກໍໜຶ່ງລາດ. ເມື່ອວັນທີ 29 ເດືອນທັນວາ ປີ 2025 ໃນຊ້ຳ ໄປເຖິງໃນຄາວຝົນແຕ່ໆເສຕາ ຝົນຕົກແຮງເສນ້ຳກຶ້ງກ້າງນອງຫຼຸບຖ້ວມກາດຕາຫຼໍ່ຝັ່ງຕາຂີ້ເຫຼັກແລະ ກາດສາຍລົມຈ້ອຍຝັ່ງແມ່ສາຍຮາວແຮງ. ນ້ຳນອງປອກໃນເປັນປອກກຳໜຶ່ງໃນປີ 2025. ອີງເໜືອລອງໃນ ເຈົ້າໜ້າທີ່ໄທເຈດອນເກ້ງຮາຍລາດຕີສື່ໄທ PBS ວ່າ ອຳເຈີວ່າອຳເຮກກັງສັງໄວ້ ຕຶກແມ່ນພ້ອງຂຸດຍຸກຍາກເນີນ້ຳແປດໄປຕັນເຍົາໂຕ ນ້ຳຊ້ຳກຶ້ງກ້າງນອງມາແລະ ຈັ່ງເມືອນຳໂຕຕັນສັງໄວ້ ໃນຕໍ່ເຖິງເດືອນຈູນທີ່ເຮັດໂຮເຮກກັງໃຫ້ເຍົາໂຕວ່າໃນ. ຝ່າຍໄທແຕ່ປືນເຜົາຕາເຄິ່ງສ້າງແມ່ຄວັກນ້ຳສາຍວ່າໃນເສຕາ ຝ່າຍມ່ານແຕ່ໄປຫັນປືນເຜົາສັງອອກ ຄົນໜຸ່ມຕາຂີ້ເຫຼັກກໍໜຶ່ງລາດໃນໄວ້ໜັງໃນ. ເພາະວ່າຊື່ເຮົາກໍບໍ່ເຄີຍເລື່ອງໃນອີ່ຫຍັງໃນ ເຂົາຫາເຂົາເຮັດກາງກ້ວຍແກ່ຍົກ ຫັນເຂົາໂພສອີ່ຫຍັງ ຫັນເຂົາຕ່າງສັງແງ່. ອັນດຽວຮູ້ຢູ່ອັນດຽວນີ້ຄື ອັນທີ່ອັນຕັ້ງຊື່ນັ້ນຕອນນີ້ເຂົາເຮັດອັນພາຍອັນນັ້ນແກ່ນະ ພາຍກໍໃຈຫຍັງກໍ ອັນເຮນ້ຳຫັ້ນນະ ຮູ້ທີ່ນັ້ນທີ່ດຽວແກ່ ຕັ້ງທີ່ຫັນເຂົາແຮງນະ. ເມື່ອປົນຮອດເດືອນໝູ່ໃນ ຫັນເຂົາຊີ້ໄວ້ເຈົ້າມັນຝັ່ງໄທຢູ່ເນຍ ວ່າເຂົາທີ່ຂຸດດິນຄືລຶກເລິກເກົ່າແທ່ງໃນ ດຽວນັ້ນຫັນເຂົາຂຸດອັງລໍ ຫັນເຂົາເຮັດອັນເຮນ້ຳມັນແກ່ນະ ເຮນ້ຳກໍເຂົາເຮັດຕຽນຊຸຍນັ້ນຕໍ່ ແລ້ວເຂົາມາເຮັດຕຽນຕັ້ງຕາລໍນະ ອັນທີ່ໃນຕັ້ງຕາລໍກໍໂຫຼຈ້ອມມານະ ເມື່ອນ້ຳຖ້ວມໃນເຂົາຕັ້ງຕາລໍນຳໜາແລ້ວ ມັນຈະວ່າເຂົາຕັ້ງຊຸຍນັ້ນຕໍ່. ອີງເໜືອບັນຫາແກ້ນ້ຳສາຍໃນເສ ເມື່ອຫຼາຍປີປົນມາກໍຝ່າຍໄທກ້ວຍອັນປືນເຜົາແຕ່ ລົງມືເຮັດຈ້ອມແຕ່ ກ້ວຍກາຝ່າຍເມືອງມ່ານຊ້ຳອຳລົງມືເຮັດສັງ. ຝັ່ງໄທມີລອງກໍ່ສ້າງໂຮແຮ່ສູງເຫຼືອເສຝັ່ງມ່ານ, ຝັ່ງເມືອງມ່ານຊ້ຳອຳເຮັດໂຮແຮ່ໄລ່ແກ່ນແຂງແໜ້ນໜາເສ ເຖິງທີ່ນ້ຳນອງໃຫຍ່ມາກໍນ້ຳຈັ່ງໄຫຼເຂົ້າຕາຂີ້ເຫຼັກກຳນຳ. ເມື່ອແຕ່ກໍ່ສ້າງເຮືອນເຢຈ້ອມຝັ່ງນ້ຳສາຍເຈົ້າໃນກໍ ຝ່າຍກ່ຽວຂ້ອງໃນຕາຂີ້ເຫຼັກອຳໃສ່ໃຈອຳບ້ວນຫັນໄກ. ພໍຢູ່ກາຈັ່ງໃນກ້ວຍແຕ່ ເອົາໃນກວ່າໜ້າຝົນມາກຳເລີກໍນ້ຳເຕນອງເຂົ້າໃນຕາຂີ້ເຫຼັກກ້ວຍ ຄົນເຖົ້າຄົນແກ່ຝັ່ງແມ່ສາຍລາດໜັງໃນ. ເມື່ອແຕ່ສ້າງຂົວມືດຄືໝາຍໜຶ່ງເຖິງແມ່ສາຍໃນ ຕັ້ງກວ້າງແກ້ນ້ຳສາຍມີເຖິງທັດ 300 ປາຍ ວ່າໃນເສຕາເມື່ອຫຼຽວກຶດ 98 ທັດກ້ວຍ ຍ້ອນຝັ່ງໄທຕັ້ງຝັ່ງມ່ານ ຄວັກທີ່ຢູ່ເຊົາກວນເຂົ້າໃນນ້ຳແມ່ສາຍນຳແລ ຈັ່ງຫັນນ້ຳສາຍແກບຕື່ນມາລອຍໆ. ເງົາລາຍເມື່ອຫຼຽວແຕ່ເຖິງທີ່ທົບເພນ້ຳຖ້ວມມາຫຼາຍປີກໍອຳຈັ່ງແກ້ລິດບັນຫາໃນໄລ. ຝ່າຍກ່ຽວຂ້ອງເມືອງໄທຈັ່ງຫາລາຍຍ້ອນຕັ້ງຮ່ວມມືເມືອງມ່ານ ຕາຄວັກນ້ຳ ຕາຂຸດນ້ຳເຈົ້າໃນ. ເຂົາເຕັກຢາໄດ້ອຳໃສ່ໜັງເກົ່າ ອັນແຫຼນເຮືອນອັນມັນເຂົ້າໄວ້ທີ່ໃນເຂດອັນແຫຼນນ້ຳນັ້ນນະເນາະ. ອັນສະນັ້ນເຂົາຊິຍ້ອນນັ້ນໄຟແຖມເນຍ ເຂົາວ່າຍ້ອນຄວາມຮ່ວມມືເນຍວ່າ ຍ້ອນຄວາມຮ່ວມມືເຮ ທີ່ຢາພອງນັ້ນນະເນາະ ທີ່ຢາພອງແລ້ວກໍຊິກໍ່ເຕພອງນ້ຳໃຫ້ມັນສູງໆໄວ້ນັ້ນນະ ຊິເປັນສະນັ້ນນັ້ນນະ. ໃນວັນມື້ໃນ ພໍຝົນຕົກກຳເລີ ນ້ຳຖ້ວມຕາຂີ້ເຫຼັກກຳນັ້ນ ຝົນອຳຫາຍາເສຕາກໍນ້ຳຕື້ນຖ້ວມເນີປອກເນີຢອມ ອັນເຮັດໃຫ້ແກ້ນ້ຳສາຍນອງໂລກຮາວແຮງໃນ ເປັນຍ້ອນນ້ຳຫ້ວຍນ້ຳລອຍລໍລົງແຮງ ຍ້ອນນ້ຳແຈວແຮງແຫຼະ ເອົາຖົງຊາຍຖົງຫີນມາແຮ່ຕາໄວ້ກໍອຳເປ້ແຮງນ້ຳໄຫຼ. ອີງເໜືອນ້ຳສາຍນອງໃນເສ ໃນສື່ຂ່າວໄທກຳບານຳ ປືນເຜົາລາດລອງ ເປິງເປັນນ້ຳສາຍແທງຫຼາຍລອງ. ໃນນັ້ນລາດກວ່າປ້າວ່າ ຕັ້ງຫົວນ້ຳແມ່ສາຍຝ່າຍຕັ້ງເມືອງມ່ານໃນ ມີການຂຸດແຮ່ຂຸດຄຳໃຫຍ່ຫຼົງເສ ຈັ່ງເຮັດໃຫ້ນ້ຳສາຍໃນຂຸ່ນອວນ ມີກົມມີອຸງ. ຊ້ຳປາຍເປັນກ້ອງເປັນງ່ວນແທ່ງ ຍ້ອນກວນຂຸດຄຳໃຊ້ທາດເຄມິຄອລເສ ໄຫຼລ່ອງຈອມນ້ຳວ່າໃນ. ເມື່ອນ້ຳສາຍນອງໃນປີ 2024 ນັ້ນ ຝັ່ງມ່ານຝັ່ງໄທທົບເພນ້ຳຖ້ວມ ອອງຕີກວນຢູ່ເຊົາແລ ສວນນາກວນເມືອງນັບຫົວເຮງເອກາ. ວາຍນັ້ນ ຫ້ອງການຝ່າຍກ່ຽວຂ້ອງແມ່ສາຍ ຈັ່ງຮ່າງໄວ້ເຄື່ອງແຕກແຮງນ້ຳຕາຮູ້ເພນ້ຳນອງລ່ວງໜ້າ. ສັງວ່ານ້ຳສາຍຍຶງຂຶ້ນເຖິງຕີເຄື່ອງແຕກນ້ຳນັ້ນໃນຈຶ່ງ ເຄື່ອງນັ້ນເຕມີສຽງປັນຟັງຫຼັງມໍມາ ກວນເມືອງເຕຈ່າງຮ່າງແຮນຕາໂຕ້ຕ້ານໄວ້ລ່ວງໜ້າ 8 ເຖິງ 9 ຊົ່ວໂມງໃນຍາວ. ກ້ວຍກາເມື່ອເຖິງນ້ຳນອງຖ້ວມມາເມື່ອວັນທີ 29 ເດືອນທັນວາ ປີ 2025 ໃນຊ້ຳ ເຄື່ອງແຕກນ້ຳນັ້ນອຳມີສຽງສັງມໍມາແລເປັນທີ່ວ່າກວນບ້ານກວນເມືອງໄວ້. ອີງເນີລອງໃນຜູ້ກວນເຈດອນເກງໄຮແດ່ ລັດກວ່າທີ່ສື່ໄທ PBS ໄວ້ວ່າ ມີກົມມີອຸງມາຄ້າງໄວ້ທີ່ຫຼັກແຕກນ້ຳສາຍນັ້ນນຳໜາແລ ເຄື່ອງມັນອຳຈ່າງເຮັດການວ່າໃນ. ຂ້າເຮົາເປັນໃຈເສີເຈິນເມືອງຄາອໍ ປັນແຮງລາຍການພອດຄາສເຮົາຄາ ແລຍິນຊົມຢ່າງນຳຢູ່ຄາອໍ ເມີສູງຄາ.